ກໍລະນີພໍ່ແມ່ຕາຍ ມີການຕັ້ງຜູ້ຈັດການມໍລະດົກຕໍ່ສານ, ທີນີ້ຫຼັງຈາກຕັ້ງເສັດກໍມີການໂອນຊັບມໍລະດົກເປັນຂອງຕົນເອງພຽງຄົນດຽວ, ໄມ່ພໍແຖມມີການນຳໄປຈຳນອງທະນາຄານ ບອກໃຫ້. ເມື່ອພີ່ນ້ອງຮູ້ຕ້ອງການທີ່ຈະຟ້ອງເພິກຖອນກັບມາເປັນກອງມໍລະດົກ ແລະ ຟ້ອງເພິກຖອນສັນຍາຈຳນອງ ມັນຈະໄດ້ໄໝ? ໃນເລື່ອງການຈັດການມໍລະດົກກໍຖືວ່າເກີດບັນຫາຂຶ້ນເຍອະນະຮະ, ຫຼັງພໍ່ແມ່ຕາຍກໍມີການຍື່ນຟ້ອງໄປຂໍຕັ້ງເປັນຜູ້ຈັດການມໍລະດົກ ຄືສຳນັກງານທີ່ດິນເຂົາແນະນຳ. ທີນີ້ເມື່ອໄປຕັ້ງຕໍ່ສານກໍຈະມີການນຳເອກະສານມາໃຫ້ເຊັນ ໃຫ້ຄວາມຍິນຍອມໃນການເປັນຜູ້ຈັດການມໍລະດົກ. ໃຫ້ຮູ້ໄວ້ວ່າການເຊັນຍິນຍອມເປັນຜູ້ຈັດການມໍລະດົກ ໄມ່ໄດ້ເຊັນສະຫຼະ ໄມ່ໄດ້ເຊັນຍົກໃຫ້, ຕົງນັ້ນແຄ່ຍິນຍອມໃຫ້ເປັນຜູ້ຈັດການມໍລະດົກເສີຍໆ. ທີນີ້ໃນສ່ວນຂອງການຫຼັງຈາກທີ່ສານຕັ້ງເປັນຜູ້ຈັດການແລ້ວ ເຂົາມີອຳນາດເຕັມ ຄືອຳນາດໃນການທີ່ຈະໂອນໃຫ້ໃຄກໍໄດ້, ໂອນຈຳນຳຈຳນອງ, ໂອນຂາຍໄດ້ໝົດເລີຍ. ເພາະກົດໝາຍຖືວ່າເປັນອຳນາດ ຊຶ່ງຜູ້ຈັດການມໍລະດົກສາມາດດຳເນີນການໄດ້ ໂດຍໄມ່ຕ້ອງໄດ້ຮັບຄວາມຍິນຍອມຕາມປະມວນກົດໝາຍແພ່ງ ແລະ ພານິດ ມາດຕາ 1719 ແລະ 1722. ແຕ່ໃນເລື່ອງຂອງອຳນາດໃນການແບ່ງປັນຊັບມໍລະດົກ, ຜູ້ຈັດການຕ້ອງດຳເນີນການໃຫ້ເປັນໄປຕາມກົດໝາຍ, ນັ້ນຄືມາດຕາ 1620 ແລະ 1629 ກຳນົດວ່າຜູ້ຈັດການຈະຕ້ອງມີການຈັດການແບ່ງມໍລະດົກໃຫ້ທາຍາດໄດ້ຮັບເທົ່າໆກັນ ຕາມລຳດັບຂັ້ນຂອງທາຍາດຕາມມາດຕາ 1629 ບິດາມານດາ ພັນລະຍາ ແລະ ບຸດ ພີ່ນ້ອງຮ່ວມບິດາມານດາ ຄືຕ້ອງຈັດການໃຫ້ເປັນຕາມລຳດັບຊັ້ນຂອງທາຍາດ. ແຕ່ທີນີ້ເມື່ອຜູ້ຈັດການມີການແອບດຳເນີນການໂອນເປັນຂອງຕົວເອງເລີຍ ໄມ່ແບ່ງ ກໍຖືວ່າເປັນການກະທຳຜິດໜ້າທີ່ຕາມມາດຕາ 1620 ທີ່ໄມ່ຍອມແບ່ງປັນໃຫ້ແກ່ທາຍາດຕາມລຳດັບຊັ້ນ. ນັ້ນຄືຈະຖືວ່າໃນການຈັດການນັ້ນເປັນການຈັດການທີ່ໄມ່ຊອບ. ທາຍາດສາມາດຟ້ອງເພິກຖອນເອົາກັບມາເປັນຂອງກອງມໍລະດົກໄດ້. ແຕ່ບັນຫາຍັງໄມ່ຈົບ, ສິດຊຶ່ງໄດ້ຮັບມໍລະດົກ ເຂົາຖືວ່າເປັນສິດຊຶ່ງໄດ້ຮັບມາທາງອື່ນນອກຈາກນິຕິກຳ. ການທີ່ຍັງໄມ່ຈົດທະບຽນ, ບັນຫາເກີດວ່າກົດໝາຍຄຸ້ມຄອງຄົນນອກສຸດຈະລິດ ແລະ ເສຍຄ່າຕອບແທນຕາມມາດຕາ 1299. ນັ້ນຄືກໍລະນີວ່າ ເມື່ອຈັດການມໍລະດົກເສັດ, ຜູ້ຈັດການມີການໂອນເປັນຊື່ຕົວເອງ, ເມື່ອເປັນຊື່ຕົວເອງເອົາໄປຈຳນອງ, ທະນາຄານເປັນບຸກຄົນພາຍນອກຜູ້ສຸດຈະລິດເສຍຄ່າຕອບແທນນະຮະ, ຖືວ່າກົດໝາຍຍັງຄຸ້ມຄອງເຂົາ, ການຟ້ອງເພິກຖອນສັນຍາຈຳນອງມັນຈຶ່ງທຳໄມ່ໄດ້. ກ່ອນໜ້ານັ້ນມີແນວດີກາທີ່ສາມາດຖືວ່າຜູ້ຈັດການເນີ້ຍ ເປັນການຈັດການເປັນປະຕິປັກຕໍ່ກອງມໍລະດົກ ສາມາດຟ້ອງເພິກຖອນໄດ້. ແຕ່ໃນຊ່ວງຫຼັງໆ ໂດຍສະເພາະປີ 2566 ດີກາໃໝ່ກັບປ່ຽນແນວ ວ່າໃນການຈັດການຂອງຜູ້ຈັດການເປັນການທຳຕາມອຳນາດໜ້າທີ່ຂອງຜູ້ຈັດການທີ່ສານຕັ້ງ, ຖືວ່ານິຕິກຳຊອບ, ໄມ່ເປັນການເປັນປະຕິປັກຕໍ່ກອງມໍລະດົກ. ດັ່ງນັ້ນ ການຈຳນອງທະນາຄານບຸກຄົນພາຍນອກຜູ້ສຸດຈະລິດເສຍຄ່າຕອບແທນ ກົດໝາຍຄຸ້ມຄອງ. ໃນເລື່ອງນີ້ມາດູດີກາ, ເປັນດີກາໃໝ່ປີ 2566 ດີກາທີ 4887/2566 ເມື່ອຜູ້ຕາຍໄມ່ໄດ້ທຳພິນັຍກຳຍົກຊັບມໍລະດົກໃຫ້ແກ່ຜູ້ໃດ, ຈຳເລີຍທີ 1 ໃນຖານະຜູ້ຈັດການມໍລະດົກຂອງຜູ້ຕາຍ ຈົດທະບຽນໂອນທີ່ດິນເປັນຂອງຕົນເອງໃນຖານະທາຍາດຜູ້ມີສິດຮັບມໍລະດົກດ້ວຍ ເປັນການກະທຳໄປຕາມອຳນາດໜ້າທີ່ໂດຍທົ່ວໄປຂອງຜູ້ຈັດການມໍລະດົກ, ໄມ່ຈຳຕ້ອງໄດ້ຮັບຄວາມຍິນຍອມຈາກທາຍາດ. ການກະທຳເຊັ່ນນີ້ໄມ່ເປັນປະຕິປັກຕໍ່ກອງມໍລະດົກຕາມມາດຕາ 1719 ແລະ 1722 ຈຳເລີຍທີ 1 ຈຶ່ງມີອຳນາດກະທຳໄດ້. ແມ້ຈຳເລີຍທີ 1 ໃນຖານະຜູ້ຈັດການມໍລະດົກຂອງຜູ້ຕາຍ ໂອນທີ່ດິນພິພາດຊຶ່ງເປັນຊັບມໍລະດົກຂອງຜູ້ຕາຍເປັນຂອງຕົນ ແລະ ນຳໄປຈົດທະບຽນຈຳນອງແກ່ຈຳເລີຍທີ 2 ໂດຍໄມ່ນຳທີ່ດິນໄປແບ່ງປັນໃຫ້ແກ່ທາຍາດໂດຍທຳຄົນອື່ນ, ເປັນການໂອນໄປ ຫຼື ຈັດການໂດຍໄມ່ຊອບ, ທຳໃຫ້ໂຈດທັງຫ້າຜູ້ເປັນທາຍາດມີສິດຮັບມໍລະດົກໃນຖານະອັນຈະຈົດທະບຽນທີ່ພິພາດໄດ້ຢູ່ກ່ອນແລ້ວເສຍປຽບກໍຕາມ. ແຕ່ເມື່ອຂໍ້ເທັດຈິງໄດ້ຄວາມວ່າຈຳເລີຍທີ 1 ຈົດທະບຽນຈຳນອງທີ່ດິນພິພາດແກ່ຈຳເລີຍທີ 2 ຊຶ່ງເປັນທະນາຄານ ແລະ ທາງພິຈາລະນາໄມ່ປາກົດວ່າຈຳເລີຍທີ 2 ຮັບຈຳນອງໄວ້ໂດຍມີພຶດຕິການໄມ່ສຸດຈະລິດ, ຂໍ້ເທັດຈິງຮັບຟັງໄດ້ວ່າຈຳເລີຍທີ 2 ຊຶ່ງເປັນບຸກຄົນພາຍນອກ ໄດ້ຈົດທະບຽນຈຳນອງທີ່ດິນພິພາດໂດຍສຸດຈະລິດ ແລະ ເສຍຄ່າຕອບແທນ, ຍ່ອມໄມ່ທຳໃຫ້ຈຳນອງເສຍໄປ. ນັ້ນໝາຍເຖິງວ່າກໍລະນີຜູ້ຈັດການມໍລະດົກມີການໂອນໄປເປັນຂອງຕົນເອງ ແລ້ວນຳໄປຈຳນອງນະຮະ, ການຟ້ອງເພິກຖອນຈາກຜູ້ຈັດການກັບມາເປັນກອງມໍລະດົກສາມາດກະທຳໄດ້. ແຕ່ການທີ່ຈະໄປຟ້ອງເພິກຖອນສັນຍາຈຳນອງຂອງທະນາຄານ, ກົດໝາຍຖືວ່າທະນາຄານສຸດຈະລິດນະຮະ, ໄມ່ສາມາດເພິກຖອນໄດ້. ດັ່ງນັ້ນ ຖ້າກໍລະນີວ່າຜູ້ຈັດການໂອນໄປໂດຍໄມ່ຊອບ, ຕົງນີ້ລີບໄປຟ້ອງເພິກຖອນກັບມາເປັນກອງມໍລະດົກກ່ອນທີ່ຈະຈຳນອງ.